ສຳບາຍດີພໍ່ແມ່ພີ່ນ້ອງປ້ອງປາຍເໝິດສູ່ຄູ່ສູ່ຄົນເນາະ. ເອົ້າ ມື້ນີ້ມາພົບມາພໍ້ກັນຄືເກົ່າ, ມື້ນີ້ມາພໍ້ກັນຢູ່ສວນພີ່ນ້ອງ. ມື້ນີ້ມາສວນມາໄຮ່ ມາຫາເອົາເຜືອກເນາະ. ເຜືອກເປັນເຜືອກດິບພີ່ນ້ອງ, ເຜືອກກໍມີແຕ່ຫົວໃຫຍ່ໆງາມໆເນາະ. ເຜືອກນີ້ເອົາໄປໜຶ້ງກິນ ຫຼືວ່າເອົາໄປເຮັດຫວານກໍແຊບຄືກັນພີ່ນ້ອງ, ແລ້ວແຕ່ຜູ້ມັກ ແລ້ວແຕ່ຜູ້ຊິເຮັດເນາະ. ໃຜຢາກເມນູຫຍັງກໍເຮັດເອົາເນາະ. ນະທຸກຄົນນະ ນີ້ຄືໝາກຖົ່ວຂອງເຮົາ. ໝາກຖົ່ວນີ້ຊິເປັນໝາກຖົ່ວໄຮ່ເນາະ, ກໍຄືເພິ່ນຖາງໄຮ່ຖາງສວນ ເພິ່ນກໍປູກມັນໃສ່ ແລ້ວກໍປູກໝາກຖົ່ວໃສ່ນຳເນາະ. ໝາກຖົ່ວອິດນະຄະທຸກຄົນ ຖ້າບ້ານເຮົາຮຽກກໍບັກຖົ່ວແລ່ນະຄະ ພໍດີຕຳເລີຍ. ໝາກຖົ່ວແລ່ເພິ່ນວ່າຊັ້ນ. ກໍຈະລູກໃຫຍ່ໆ ສວຍໆ ເລີຍ. ສວຍໄໝ? ສວຍ ສວຍ ສວຍ. ພວງໃຫຍ່ໆ ແບບນີ້ເລີຍຄ່ະ. ທັງໃຫຍ່ທັງຍາວວ່າ. ຖ້າໝາກແກ່ແບບນີ້ເຮົາກໍຈະເອົາໄປຕົ້ມ. ໝາກທີ່ມັນແກ່ໆ ຫຼືວ່າລູກມັນທີ່ອັນແກ່ໆ ເຮົາກໍໄປອັນເອົາໃນມັນເນາະ, ແກະເອົາໃນມັນ ແລ້ວກໍເອົາໄປເຮັດໄອ້ຕົ້ມຫວານກິນພີ່ນ້ອງ. ໝາກຖົ່ວເຮົາກໍໃສ່ກະສອບໄປເລີຍເນາະ, ຖ້າຊິໃສ່ກະຕ່າ ຫຼືວ່າໃສ່ຕະກ້າ ມັນໃສ່ບໍ່ໄດ້ຫຼາຍ ໃສ່ກະສອບໄປເລີຍ. ໝາກຖົ່ວເຮົາມາເກັບນຳບໍ່ທັນ ເບິດ ມັນແກ່ໝົດພີ່ນ້ອງ. ຖົ່ວຫຍັງນີ້ວະ? ຮະ? ຖົ່ວຫຍັງນີ້? ອັນນີ້ກໍຖົ່ວແລງ. ເອີ ຖົ່ວແລງ. ໝາກແກ່ກໍເກັບເອົາເນາະ, ເອົາໃນມັນໄປເຮັດຕົ້ມຫວານພີ່ນ້ອງ.